ଆର୍ ଯାହାର ଲାଗି ଆମର ସୁରେଶ୍ୱରୀ ନନା ଆସିଛେ, ହଁ। ତାଙ୍କର ସେ ବାବୁଙ୍କ, ତାଙ୍କର ମା ଆମକୁ କିଛି ପୁରସ୍କାର ଦେଇଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦ କି ବାର। ହରି ବୋଲ। ଆନନ୍ଦ କି ବାର। ହରି ବୋଲ। ବାବୁରେ। ଏ ମାଇ, କାଏଁ ଯେ ଶୁନୁଛ ନାଇଁ, ଏ ଘାଏ ଉଠ ତ ଗୋ, ଏ ମୋର ଘର ବୁଡ଼ି ଆଠେ ପାନି। ଆଗୋ ତୁମର ବିନା ହଏ ଗୋ ସୁନା ମୋର ମ ଲାଗେ ବାଇ ବାଇ। ଆଗୋ ତୁମର ବିନା ହଏ ଗୋ ସୁନା ମୋର ମ ଲାଗେ ବାଇ ବାଇ। ଏ ମାଇ, କାଏଁ ଯେ ଶୁନୁଛୁ ନାଇଁ। ଘାଏ ଉଠ ତ ଗୋ। ଘାଏ ଉଠ ତ ଗୋ। ଆରୁ ନାଇଁ ବାଞ୍ଚି ପାରେ ମୁଇଁ। ଘାଏ ଉଠ ତ ଗୋ। ଆରୁ ନାଇଁ ବାଞ୍ଚି ପାରେ ମୁଇଁ। ବାବୁରେ, ଆଗୋ ଯାଇଥିଲ ଯମୁନା ଥନରେ ଦେଖିଥିଲି ତୋତେ ମୁଇଁ। ଗାଧି ଭରି, ଗାଧି କରି ଫିରଲା ବେଲେ ଗୋ ଡାକୁଥିଲି ମାଇ ମାଇ। ଆଗୋ ଯାଇଥିଲ ଯମୁନା ଥନରେ ତୋତେ ଦେଖିଥିଲି। ଗାଧି କରି ଫିରଲା ବେଲକେ, ଗାଧି କରି ଫିରଲା ବେଲକେ ଗୋ ପଛୁ ଡାକୁଥିଲି ମୁଇଁ। ଗାଧି କରି ଫିରଲା ବେଲକେ ଗୋ ଡାକୁଥିଲି ମାଏ ମାଏ। ଚକା ମୁହଁ ଦେଖଲା ବେଲକୁ ମୋର ମନ ଲାଗେ ମାଏ ମାଏ। ହେ ମୋର ଟିକଲି ଟିକା ଦେଖଲା ବେଲକୁ ମୋର ମନ ଲାଗେ ମାଏ ମାଏ। ଇ ମୋର ତୁମର ଲିପଷ୍ଟିକ ଦେଖଲା ବେଲକୁ ମୋର ମନ ଲାଗେ ବାଇ ବାଇ। ଏ ମାଇ, କାଏଁ ଯେ ଶୁନୁଛ ନାଇଁ? ହଁ। ଘାଏ ଉଠ ତ ଗୋ, ଇ ମୋର ଘର ବୁଡ଼ି ଆଠେ ପାନି। ଘାଏ ଉଠ ତ ଗୋ, ଇ ମୋର ଘର ବୁଡ଼ି ଆଠେ ପାନି। ବାବୁରେ, ତାହେଲେ ତଥାପି ତ ମାଇ ଘରେ ନାଇଁ ଶୁନବାର୍ ତା। ତାହେଲେ କେନ୍ତା କରି ଉଠାମା? ଟିକେ ଭଲ କରି ଉଠାବାକେ ପଡ଼ବା। ରାଧେ ରାଧେ। ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓ ହରେ। କିସେ ଡାକୁଛ ମୋର ନାମ ଧରି? ଆଗୋ କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶିଶୁ କସାରୀ ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧାମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଖୋଜିଛ ସ୍ୱର୍ଗ ଭୁବନ। ନା, ନା, ରାଧାମାଇ, ମୋର ନାମ କଳା ଭ୍ରମର ବର, ତୋ ପୁଷ୍ପ ଚୁମ୍ବିବାକୁ ଆସିଛି ଗୋ ରାଧେ। ଯା, ଯା ରେ କଳା ଭ୍ରମର ବର। ହଁ, ହଁ। ହେ ଭ୍ରମର, ମୋର ଭ୍ରମରରେ ଫେରି ଯା ପଦ୍ମବନର। ବାବରେ କିଶୋର, ବାବରେ ପ୍ରବୀଣ, ମାଇଁ ଘରେ କାଁ ବୋଲଛନ୍ ହେଟା? କେନ୍ ପଦ୍ମବନକେ ପରା ଆମକୁ ପଠଉଛନ୍? ଆର୍ କେନ୍ ପଦ୍ମବନକେ ଯିମୁ ଗୋ ରାଧା ମାଇ? ତମେ ତ ଗୁଟେ ପଦ୍ମବନ ଗୋ ଧନ, ପଦ୍ମ ପାଖୁଡ଼ାର ତମର ଗାଲ ସଙ୍ଗେ ବି ସରି ନାଇଁ ହୁଏ ମୋର ସୁନା। ମତେ କେନ୍ ପଦ୍ମବନକେ ପଠଉଛ? ତମେ ତ ଗୁଟେ ପଦ୍ମବନ, ଆର୍ ତମର ପଦ୍ମବନ ମଧ୍ୟରେ ଗୁଟେ ପ୍ରସ୍ଫୁଟିତ ପଦ୍ମ ପୁଷ୍ପ ଫୁଟିଛେ। ଏ ରସିଆ ପିଲା, ଇ ଭମର ପିଲା, ଗୋପପୁର ମୁଇଁ ଦୌଡ଼ି ଦୌଡ଼ି ପଲେଇ ଆଇଛେ ମୋର ଧନ। ଜଲଦି କବାଟ ଟିକେ ଖୋଲ ମୋର ସଜନୀ। ହେ ଭଗବାନ, ଏଟା କେନର୍ ଚୋର୍ ମାନେ ଆସିକରି ନା ହେଲା କଥା ମାନେ କହୁଛନ୍। ଆମର ନନୀକେ ଉଠାସି ତ। ଏ ନନୀ, ନନୀ, ଉଠ ତ, ଦେଖିକରି ଆସିବ କେନର୍ ଚୋର୍ ମାନେ ଆସିକି ଦେଖ ତ। ହଏ, ହଏ। ମାଇ, ମାଇ ବୋଲି ଡାକ ଦଉଛନ୍, ନା ହେଲା କଥା ମାନେ କହୁଛନ୍। ଆର୍ କବାଟକେ ଠକ୍ ଠକ୍ ପିଟୁଛନ୍। ନମନ ନୁମରା ମାଗୁଛନ୍। ଏ ନନୀ, ହେନ୍ତା ନାଇଁ। ମାଇ, ମାଇ ବୋଲି ଯେନ୍ ଆମର କବାଟକେ ଠକ୍ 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 ପିଟୁଛନ୍। ଯ ତ ଦେଖିକରି ଆସିବ। ହଏ, ହଏ। ହେମାନେ କେନୁ ଆସିଛନ୍? ଆର୍ ତାକର ନାଁ ଗାଁ ମାନେ କାଇଁ କାଣା ବୁଝିବାର ପଲେଇ ଆଇବ ଘାଜ। ଯାଉଛେ। ବାବୁ। ଆଗୋ ପିଲା। ହଁ। କେନୁ ଆଇଛ ଗୋ? କେନୁ ଆଇଛେ ଗୋ? What is your village name? ସପା ସୁପି ନାଇଁ କର। ନାଇଁ ସପି ଗୋ? ହଁ, କାଣା ସେଟା କହେଲ? ତମର ଗାଁର ନାମ କଣ? ହେନ୍ତା ନାଇଁ ତ, ଆମର ଗାଁର ନାମ ଗୋପପୁର। ଗୋପପୁର? ଗୋପପୁର କାହାର ଘର ଗୋ ତମେ? ଗୋପପୁର କାହାର ଘର ବୋଲି ମତେ ପଚରୁଛ? ତୁମେ ଯଦି ମତେ ନାଇଁ ଚିହ୍ନି ବେଲେ ଗୋପପୁର, ତୁମେ ଆର୍ କାହାକେ ଚିହ୍ନିଛ? ତାମିଲନାଡୁ ଆଡ଼େ ଯାଇଥିବ ବୋଲେ କିଏ ଚିହ୍ନିବ? ହଁ, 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 ହଁ। ହଁ? ଇମାନେ କାହାର ଘର? ପଛାଡ଼ୁ ଦେଖିଲେ ନାଇଁ ଗୋ, ନାଇଁ ଚିହ୍ନି ପାରେ। ହଁ। ଏ ହବ? ହଁ, ହଁ। ସେ ଯଶୋଦାକେ ଜାନବ? ଯଶୋଦାକେ ଜାନବ, ଯଶୋଦାକେ? ଯଶୋଦାକେ? ଯଶୋଦାକେ ତମେ କାଁ ବୋଲସ? ତମେ କାଁ ବୋଲସ ଯଶୋଦାକେ? ମୁଇଁ କାଁ ବୋଲସି? ହେଟା ମୋର୍ ନାନୀ ଗୋ। ହେଟା ମୋର୍ ମା ଗୋ। ତାର୍ ପୁଅ ମୁଇଁ ଆଇଛେ କୃଷ୍ଣା। ତମର ମା ଯଶୋଦା? ମୋର୍ ମା ହଉଛେ ଯଶୋଦା, ମୁଇଁ ହଉଛେ କୃଷ୍ଣା, ତମର ମଉସା ପୁଅ ନୁହେଁ କାଁ? ଦେଖିଲ? ବାବୁ। ହଁ? କେତେ ବେଲୁ ଆଇଲ? କେତେ ନାଇଁ କେତେ ବେଲୁ ଆଇଲି ନ। ସବୁ ବନେ ମାନେ ହେଇଛ? ସବେ ଭଲ୍ ହେଇଛନ୍। ମୋର୍ ମା ମତେ ଆଜି ପିଟି ପକାଲା, ଏନ୍ତା ପଲେଇ ଆଇଛେ, ହେଲା। ଟିକେ ପିଇବ କାଁ? ହେଥିର୍ ଲାଗି ତ ଆଇଛେ। ଏ ବା, ସବୁ ବନେ ମାନେ ହେଇଛ? ସବୁ ଭଲ୍। ତମର ବା କେନ୍ତା ହେଇଛେ ଗୋ? ମୋର୍ ବା କାଁ ବୋଲସ କି? ଭେନେଇ ବୋଲସି। ଓ, ହେଥିର୍ ଲାଗି। ସେଟା ମନୁଷ ବଏଲା ସମାନ। ହଁ, ସମାନ ତା ଗୋ? ସମାନ ତା ନା ହେଇଗଲା। ଏ ବା, ହଁ। କାହିଁ ଆଇଲ ଏ ରାତି ବିତିଟା? ମୁଇଁ ଆସିଛେ। ମୋର୍ ମା ଯେନ୍ତା ପିଟଲା, ପଲେଇ ଆଇଛେ ମୋର୍ ମାମୁଁ ଘରକେ। ମତେ ଖାଇବାକେ ବି ନାଇଁ ଦେଲା ମୋର୍ ମା, ଯେନ୍ତା କାଣା ଟିକେ ଦେବ, ଖାଇ ପିଇକିରି ଯିମି ବୋଲି ଖାଇଛେ। କିଛି ନାଇଁ ନ ବା, ପାତଲି ଟିକେ ଚାଟବୁ ଆର୍ ଯିବୁ ଆର୍ କାଁ କରମି। ବୋହୁ, ଏ ସେ ବାବୁ ଆଇଛେ ଲୋ। କେନେ ବାବୁ ଆସିଛନ୍? ଲାଜେ ହେଇକରି କେନ୍ ବାବୁ ଆଇଛେ? କେନେ ବାବୁ ଆସିଛନ୍ ସେଟା? କାଲି ଯେନ୍ ବେଲବୁଡ଼ାକେ ଆଇଥିଲେ। କିଏ ସେଟା? ହଲା ସେ ଗୋପପୁର ସେ କୃଷ୍ଣ ନାଇଁ କାଁ ଯେନ୍ ଆଏସନ୍ ଡେଲି। ଗୋପପୁର କୃଷ୍ଣ? ସେ ମୋର୍ ମଉସା ପୁଅ ନାଇଁ କାଁ? ଓ, ସେ ତମର ଯଶୋଦା ନାନୀର ପୁଅ? ଆଇଛନ୍ 2000। କୃଷ୍ଣ ବୋଇଲେ। ଏ ବଡି। ସମ୍ପୂର୍ଣ୍ଣ ମିଥ୍ୟା କଥା ମାନେ କହି କରି ଗୋପପୁର ଚୋର ମାନେ ଆସିକରି ଆମକୁ ଭଣ୍ଡୁଛନ୍ ଜାନିଛ? ହେ ପରେ ପ୍ରକୃତି କୃଷ୍ଣ। ହେଲେ କଥା ପଦେ ପଚରାବା କହିପାରବେ କି ଯତ ପଚାରିକରି ଆସ। ପଚରାଇ ବସ। ଇଏ। ଗୁଟେ ଯୁଡ଼େ କିଏ ପଚରଉଛେ? ଅଗଣ୍ଡି ଛାଡ଼। ମୁଇଁ ଭାଇ ଖାଇକେ କହୁଥିଲି, କହୁଥିଲି। ଅଗଣ୍ଡି ଛାଡ଼। ଆରେ, ହେଟା ତ ତମର ଯଶୋଦା ନାନୀର ପୁଅ କୃଷ୍ଣ ବଏଲ। ମୁଇଁ ନାଇଁ କହୁଛେ ଏଟା ଚୋର ମାନେ ବୋଲି। ହେଟା ଫେର୍ ତାକର ସଙ୍ଗେ କିଏ ଗୁଟେ ଆଉଛେ ଯେ, ହଁ ତ। ବାବୁ। ହଁ, ହଁ। ଏକଲା ହେଇଛେ ବଏଲ ଯେ ମୁଇଁ ଆଡଜଷ୍ଟ କରମି। ଇଟା ମୋର୍ ସଖାଟେ ହେଲା। ମୋର୍ ସଖାଟେ। ତାକର ଲାଟ୍ରିନ୍ ସଫା କରସି ପରେ ଇଏ। ହଁ, ହଁ। ପୁରା ନେଇକିରି। ନାଇଁ, ତମର ଗାଁକେ ଯିମି, ଦେଜପୁରକେ। ହଁ, ସଫା କରବୁ, ହଁ? ହଁ, କହି ଦେଇଥିବୁ। ଏ ବନି। ସକାଲୁ ଆଇବୁ ନ। ତାହେଲେ ପଚରାମା, ହେଲେ ଗୁଟେ କଥା। ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାମି। ଆରେ କେଡ଼େ ଲେହ୍ଲା ଯେ ତୁଇ ନାଇଁ ଜାନି କାମି। ଇମାନେ କେଡ଼େ ଉହ୍ଲା। ଆରେ କେଡ଼େ ଲେହ୍ଲା। ଆର୍ କେନ୍ତା ବେଡ଼ା ଯେ ମୁଇଁ ଜାନି, ତାକୁ ନିକ୍ତି ନାପିଛେଁ। ଆର୍ କେଡ଼େ ଲେହ୍ଲା ଯେ ତୁଇ ନାଇଁ ଜାନି କାମି। ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାମି। ବାବୁରେ, ଆମକୁ ଲେହ୍ଲା ମାଇ ଗୋ। କାଁ ହେଲା? ଇ ଲେହ୍ଲାକେ। ହଁ। ଆର୍ ଇ ଉହ୍ଲାକେ। ହଁ। ଖାଲି ଟିକେ ଭିତରକେ ନେଇ ଯାଅ ତ। ଭିତରକେ? ପୁରା ଆମେ କିଛି ଶୁନ ନାଇଁ ପାଉ, ହେଲା? ଏ ବନି। ଖାଲି ଟିକେ ଭିତରକେ ନେଇ ଯାଅ। ଖାଲି ଦେଖ ନ, ଏ ବନି। କାଣା ହଉଛେ ଦେଖ। ଭିତରକେ ଆସବାର ପୂର୍ବରୁ ତମର ଅବସ୍ଥା କାଣା ହଉଛେ ଦେଖ। କାଣା ହଉଛେ ଦେଖ। ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାମି। ହେ ତୁଇ ତ ତ୍ରେତା ଯୁଗେ ପରେ ରାମ ହେଲୁ, ରାମ ହେଲୁ, ରାମ ହେଲୁ। ସାଙ୍ଗ ଲାଗଲୁ। କେଡ଼େ ଉହ୍ଲା ଦେ ତୁଇ ନାଇଁ ଜାନେ କା ମୁଇଁ। ଆର୍ କେଡ଼େ ଲେହ୍ଲା ଦେ ତୁଇ ନାଇଁ ଜାନେ କା ମୁଇଁ। ରାମ ହେଲୁ, ରାମ ହେଲୁ, ରାମ ହେଲୁ। ସକାଳ ପାଏଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ଏ ସକାଳ ପାଏଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ଏ ବାଡ଼ି, ଆଜି ଠିକ୍ ଚେପନାରେ ପଡ଼ିଛନ୍।